Bego mo de ke hui ga du do ani ani mo han mo kha ya mo ye si ka do po the do so ya အားလုံးဒီလောက်အဝေးကြီးပေါ့နော် East ကနေလာတဲ့လူရောနော် ASC တွေအတွက်လည်းဝေးတယ်ကျွန်တော်တို့အင်ကဘယ်နေရာကမှဆိုပေါ့နည်းနည်းတော့ဝေးတယ်အချိန်မရှိတဲ့ကြားထဲကလာရောက်တဲ့အတွက်အားလုံးပေါ်မှာအင်တာဝန်တာတယ်တော့ဗမာပြည်ရောက်လာတဲ့ဆရာထောင်းလည်းရှိတော့ပေါ့နော်ဂျုံတော့ဂျုံခဲပေါ့ဒါမျိုးอ่ะနော်ဘုရားပြင်ဆင်ပြီးလို့ဒါအဲ့လိုဂျုံရတာကျွန်တော်တို့နေလာရတယ်နော်ဆူတောင်းပြီးခွင့်ရမယ်ဒါမှဘုရားရဲ့ကိုယ်တော်ချီးမွမ်းတယ်อืมအဲ့ဒါအားလုံးဟိုပါပေါ့နော်ကျွန်တော်ကတော့ဟိုတခါလဲပြောဦးပြီပေါ့နော်တချို့လဲကြားပြီးသားဖြစ်ဖြစ်မယ်အဲစလိုင်းသောနာဆိုရင်တော့ကျွန်တော်ရဲ့တငယ်ချင်းပေါ့ဟိုဆရာမနဲ့မသိခင်ကလေးကစလိုင်းသောနာနဲ့ကျွန်တော်လည်းအရင်တငယ်ချင်းဖြစ်တယ်သူမစ်စစ်ပဲလို့ညားတာတော့မဟုတ်ပါဘူးဒါပေမဲ့ဟိုတက္ကသိုလ်မှာပေါ့နော်အတူဟိုပါချင်းလေလာခဲ့တယ်မစ်စစ်ဟောင်းဖြစ်တယ် ဘောကျွန်တော်နဲ့အကြောင်းနေဖက်ဆိုတော့ကျွန်တော်ထက်တော့သူကတက္ကသိုလ်မှာပျော်လင်းလို့ထင်တယ်တက္ကသိုလ်အကြာကြီးသွားတဲ့လို့ကျွန်တော်ကหนีလိုက်တာဘာလို့အကြာကြီးတက်တယ်လဲဆိုတာတော့မသိတော့ဘူးဆောင်းအကြတယ်လို့ကျွန်တော်မပြောဘူးနော်သူကပျော်လင်းတက္ကသိုလ်မှာပျော်ခဲ့တယ်အဲ့ဒါနဲ့ကျွန်တော်ကหนีသွားပြီးတော့အတူတူဘွဲရတယ်တနည်းထဲမှာပဲသူက BA Geography ကျွန်တော်က BSc Mathematics အဲ honors နဲ့လောက်တော့ကျွန်တော်အဲ့မှာမာစတာဖြစ်ပြီးတော့ဆရာပြန်လုပ်တယ်အဲ့ဒါနဲ့ကျွန်တော်နဲ့ခင်ခဲ့တဲ့မိတ်ဆွေကောင်းပါတော့။နောက်ကျွန်တော်တို့လူတုံထဲမှာသူနဲ့အရန်ပေါင်းဖြစ်တဲ့လူကဒီမှာလူတုံလူသိအောင်ပေါ့။ပေါ်ငါလည်းတင်းစီပေါ်ငလည်းဟေးအနေနဲ့တင်ထောင်ဘောခရန်ကုန်မှာကားဆရာအရင်ကျွမ်းကျင်တဲ့ပေါ်ငလည်းရဲ့တငယ်ချင်းကျွန်တော်စအစလုံးတွေ့တော့ကျွန်တော်တို့လူတုံချောင်းသားတွေအဖွဲ့ special welcome လုပ်တာပေါ်ငလည်းခေါ်လာတယ်သူကရောက်လာတယ်လူတုံတွေဟိုထဲမှာလေအဲ့ဒါလည်းစတွေ့ပြီးတော့သူလည်းသိတာ နမိတ်ရှိပြီပေါ့ နမိတ်ရှိတယ်အဲနောက်နောက်တော့ကျွန်တော်ကနောက်ပိုင်းတော့အဲ့မှာရန်ကုန်မှာရှိတဲ့ချင်းကျောင်းသားတွေအားလုံးထဲမှာကောင်းဆောင်ပိုင်းနေရာမှာပါတယ်အဲ့ဒါနဲ့ပွဲတွေပါတယ်အတူတူလုပ်တယ်ကျွန်တော်တို့လုပ်တဲ့ခေါ်တို့ပွဲတွေချင်းမျိုးသားမျိုးတွေမှာအင်မတန်မှပေါ့နော်ဒီတော့နာမည်ကြီးနေအဲ ABC ပေးကိတာနဲ့ဖြောဖြေတယ်နောက်အဆိုတော်တွေကျွန်တော်တို့ဖိတ်တဲ့လူတွေလည်းသူကတီးပေးနေပြီနောက်ရန်ကုန်တက္ကသိုလ်မှာရှိတဲ့တက္ကသိုလ်မေဂျာပွဲတွေပေါ့မေဂျာပွဲတွေဆိုတာမြန်မာစာသမိုင်းအဲ့ဒီမေဂျာမေဂျာများဖဲပွဲတွေလုပ်တယ် special ခန်းတွေလုပ်တဲ့အခါမှာနာမည်ကြီးတီးဝန်းတွေခေါ်တယ်နာမည်ကြီးဆိုတော်တွေခေါ်တယ်အဲ့မှာသူလည်းတီးဝန်းခေါ်ခံရပြီပေါ့နော်သူတို့တီးဝန်းလည်းတီးရပြီနောက်နာမည်ကြီးအဆိုတော်တွေကိုလည်းတီးပေးရပြီတော်တော်လေးနာမည်ရလာပြီအဲ့မဲ့88နောက်ပိုင်းမှာဒီအရေးခင်းကြောင့်ပေါ့နော် special တွေပါလို့မရဘူးအဲ့ဒါနဲ့သူ့ရဲ့နာမည်ကြီးအကွက်ကတော့တကယ် performance ပေါ့နော်စင်ပေါ်မှာဖျော်ဖြေမှုဆိုတာအရန်တော်တယ် သူပုံတရာလုပ်ပါဦး သူလုတ်သူလုတ်ခိုင်းကောင်းတယ်သူကလေကျွန်တော်ကောင်းကောင်းမမိတာအခုကျွန်တော်တို့ရွာသားပေါ့နော်သူသူ့ပြင်ဆိုခါသူကအများအားပြောတယ်အဲ့ဒါဆိုင်တော်လာကြည့်တာကြည့်ရင်တဲ့ဒီမင်းသမီးတွေပေါ့နော်မေစုတို့တင်းတင်းထွန်းတို့ဆိုတာတော့မှပြသက်ကမကြည့်တယ်သူကြည့်တာကိုလည်းကြည့်တယ်အရင်ကသူက best ပဲကြည့်တယ်လည်းလည်းပြရမလား best ပဲကြည့်ပြီးတော့သူကဘယ်လိုလုပ်ပြတာလဲ ပြီးသွားတာလေရှင် အရင်ကအမူအရာပိုင်တော့လူတဲ့အဲ့ဒီချက်မှာဗမာပြည်မှာ socialist ချက်ဆိုတော့လေခက်တိတိပဲနေကြတယ်စိတ်မလှုပ်ရဲကြဘူးအဲ့ဒီမှာတော့အရင် advance အဲ့ဒါကျွန်တော်ဟိုကသူနဲ့ဖြစ်ပြတဲ့ဟာကတော့ပြောစရာမရှိပဲကျွန်တော်ကတခါမှတက္ကသိုလ်မကြတော့အဆောင်ရတယ်ဟိုတထုံဆောင်ဆိုတာတက္ကသိုလ်အဆောင်ရဖို့ဆိုတာအရင်ခက်တယ်တကယ်ပေါ့နော်ကျောင်းသားကောင်းတယ်လည်းရတယ်အဲ့မှာကျွန်တော်တို့ကအဆောင်ရတယ်အဲ့ဒါနဲ့ဟိုကျွန်တော်တို့နေတဲ့အဆောင်မှာအလွတ်လေးတစ်ခုမှာပေါ့ခိုးပြီးတော့သူတို့လာလာအိတ်တယ်ဒီနေ့ပေါင်းတဲ့လူကကိုစီကျောင်းဖလာမအရင်ဟာတာပြောတော်တယ်အင်ဂျင်နီယာပေါ့အဲ့ဒါနဲ့ကျွန်တော်တို့အဆောင်မိုးလက်လာတော့မယ်ဆိုတော့သူကထက်ပြေးပြီးတခါလေအရင်ကတော့တက္ကသိုလ်မှာအဲ့ဒီကလေးကခုကြည့်ပေါ့နော်သူရဲ့ trademark ခေါ်ဖို့ဤထုတ်လဲဆောင်းပြီးအဲ့တော့ကတော့ဒီပတိုင်းမွေးတွေထားတယ်ဒီနားလေးအမွေးတွေထားတယ်အဲ့ဒါခေါ်ဖို့ဤထုတ်လုံးမချုပ်ဘူးအဲနောက်တကယ်ကိုဟိုဘာတကယ်ကောင်းသူတွေဝမ်းဝမ်းလေတယ်လို့ပြောရင်တော့မမှားဘူးဟိုတော်တော်လေး popular တယ် popular တယ်ကျွန်တော်လည်းလည်းအဲ့လိုပေါ့နော်ရောက်ဖတ်တော်လာမယ်လို့ကျွန်တော်အဲ့လိုကတော့မသိခဲ့ဘူးပေါ့ဗျာဟိုတခါတော့ပြောပြအောင်နဲ့ပြောပြီးသားတချို့လည်းကြားဘူးပြီးသားခေါ်လို့ပွဲမှာသူကတချင်းဆိုတာမေဇိုးတချင်းအဲ့မေဇိုးတချင်းကသူကိုယ်တိုင်ရေးစက်ခဲ့တာအဲ့တချင်းကသူဘာလဲကျွန်တော်လည်းပြန်ပြီးဘူးမိမိနေတယ်အဲ့တချင်းကလေဟိုအခုခေတ် rap လိုမျိုးပဲဆဲတယ်လို့ပဲတခါတဲ့အော်ပြီးတော့လေတခါလေလူနဲ့စင်ပေါ်မှာသွားပြီးတော့တခါလေလူလူကိုလည်းဟင်းထိုးပြီးတော့တခါလေဟိုဟိုတချင်းတို့လက်ကိုမတူဘူးအဲ့ဒါနဲ့ရှိဆုံးမထိုင်ရပါမခတ်ဒီပါမခတ်ချုပ်ရဆိုရင်လည်းဟိုစားကြည့်ပြီးတော့အဲ့ဒါနဲ့နောက်တစ်နေ့ပေါ့ပွဲလုပ်ဖို့ပေါ့နော်ပွဲနေ့တောင်းတဲ့အခါကျွန်တော်ဆောက်တော့ရေးပြီးတော့ကျွန်တော်အကြောင်းသားခေါက်ဆောင်ခါဆရာလို့ခေါ်တယ်အဲ့မှာအဲ့ဒါနဲ့အဲ့ပါမောက္ခချုပ်ပတာချစ်သူလို့ခေါ်တယ်ကျွန်တော်သွားတောင်းတော့စလိုင်းတော်နာအချင်းစုမလာတဲ့သွားမင်းနဲ့ဆိုမယ်လို့ပြောရင်တော့ခုတ်တူမှာမဟုတ်အရင်ကြောက်သွားပြီစလိုင်းတော်နာမဆိုဘူးလို့ပြောတယ်အဲ့ဒါနဲ့ပြောလိုက်တော့သူကခွင့်ပြုတယ်အဲ့မဲ့သူ့တော့သိချပြောတာလေကိုတော်နာသူကလာမယ်ဘုတခါလို့မဆိုနဲ့လို့ပြောအဲ့ဒါတော့ပစိုးနဲ့ကောလန်ကတုံးနဲ့ကောင်းကောင်းလေးအဲ့တော့ကဂျွန်လန်နွန်ရဲ့တခြင်းမှာ Beatles တွေရဲ့ဂျွန်လန်နွန်တခြင်းဟိတ်သူဆွဲဟာဦးဦးလေးနဲ့အဆိုအဲ့လိုပေါ့နော်တက္ကသိုလ်လောကမှာတကယ်ပေါ့နော်ချင်းတွေကြားထဲမှာတွေမဟုတ်ဘူးဗမာတွေကြားထဲမှာဗမာတနိုင်ငံလုံးအရာကိုတက္ကသိုလ်ထဲလာတက်ရတယ်အခုလိုမုံရွာတို့မကွေးတို့နေရာတကာမှာတက္ကသိုလ်မရှိဘူးရန်ကုန်နဲ့မန္တလေးပဲရှိတယ်နောက်ရန်ကုန်ကအကြီးဆုံးအဲ့မှာတကယ်ကိုတိုင်းသားအားလုံးမှာသူကနာမည်ကြီးတဲ့ချင်းတောင်သားဖြစ်နေဟိုပေါ့နော်ဟိုသူ့သူ့ကိုပေါ့နော်ဘုရားကအဲ့လိုတဲလဲပေးတယ်ပေါ့နော်နောက်ပြီးတော့နောက်ပိုင်းဒီကိုရီးယားတို့ music တက်တယ်လန်ဒန် music တက်တယ်အမေရိကန် music တက်တယ်ဆွီဒင် music တက်ပြီးတော့နောက်2003မှာထုတ်တဲ့ဟိုမှာနော် encyclopedia.